ܫܡܥܘܟܘܢ ܡܟܪܙܬܐ ܕܚܣܝܘܬܐ ܡܪܢ ܝܫܘܥ ܪܒܐ. ܒܫܡܐ ܕܬܠܝܬܝܘܬܐ ܩܕܝܫܬܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܕܐܗܐ ܝܘܡܐ ܕܚܕܒܫܒܐ ܘܡܢ ܓܘ ܕܐܗܐ ܡܪܥܝܬܐ ܕܡܪܝ ܣܛܦܢܘܣ ܠܐܟܐ ܓܘ ܚܦܕܐ، ܫܟܘܪܐ ܝܘܚ ܠܐܠܗܐ ܩܕ ܒܝܗܒܐ ܝܠܗ ܩܐ ܕܝܢ ܚܝܠܐ ܘܡܚܨܝܢܘܬܐ، ܟܠܢ ܟܗܢ̈ܐ ܘܡܫܡܫܢ̈ܐ ܘܡܙܡܪ̈ܢܐ، ܕܟܠܚ ܚܕܪ̈ܘܢܐ ܕܡܕܒܚܐ، ܘܡܣܩܚ ܩܘܠܣܐ ܘܫܘܒܚܐ ܠܫܡܐ ܕܐܠܗܐ ܣܓܝܕܐ، ܩܕ ܒܥܒܕܢ ܝܠܗ ܐܚܢܢ ܒܢܝ̈ܢܫܐ ܕܡܢ ܥܦܪܐ ܡܢ ܛܝܢܐ ܓܒܝܠܐ، ܩܕ ܟܠܚ ܩܡ ܒܪܘܝܐ ܕܫܡܝܐ ܘܐܪܥܐ، ܘܡܣܩܚ ܐܝܕܬܢ ܘܩܪܚ ܠܗ ܒܒܢ ܫܡܝܢܐ. ܟܡܐ ܩܐ ܕܝܢ ܐܚܢܢ ܟܪ̈ܣܛܝܢܐ ܝܠܗ ܚܕ موهبة ܘܚܕܐ ܚܠܥܬ ܪܒܐ ܓܘܪܬܐ، ܩܕ ܐܚܢܢ ܒܫܡܐ ܕܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܦܝܫܠܢ ܩܪܝܐ ܒܢܘܢ̈ܐ ܘܒܢܬ̈ܐ ܩܐ ܐܠܗܐ، ܒܢܘܢ̈ܐ ܘܒܢܬ̈ܐ ܩܐ ܐܠܗܐ بالتبني، ܠܐ ܒܟܝܢܐ. ܣܒܒ ܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ ܒܐܝܬܘܬܐ ܐܠܗܝܬܐ ܝܠܗ ܩܢܘܡܐ ܬܪܝܢܐ ܕܬܠܝܬܝܘܬܐ ܩܕܝܫܬܐ، ܗܘ ܡܢ ܒܒܗ ܝܠܗ ܡܢ ܩܕܡ ܟܠ ܡܢܕܝ ܕܗܘܐ. ܐܝܢܐ ܐܚܢܢ بالتبني ܦܝܫܠܢ ܩܪܝܐ ܒܢܘܢ̈ܐ ܘܒܢܬ̈ܐ ܩܐ ܐܠܗܐ. ܘܟܠܢ ܡܢ ܙܥܘܪܘܬܢ ܦܝܫܠܢ ܡܘܬܝܐ ܠܥܕܬܐ ܕܝܠܗ ܝܡܐ، ܡܢ ܒܬܪ ܦܝܫܠܢ ܡܘܓܘܣܠܐ ܡܢ ܝܡܢ ܟܝܢܝܬܐ، ܘܐܬܐ ܠܢ ܠܝܡܢ ܕܝܠܗ ܥܕܬܐ ܩܡ ܗܨܠܐ ܠܢ ܡܘܠܕܐ ܬܪܝܢܐ ܕܒܩܪܝܘܗ ܝܘܚ ܡܥܡܘܕܝܬܐ ܩܕܝܫܬܐ. ܐܝ ܕܐܚܟܝ ܒܐܘܪܚܐ ܕܡܥܡܘܕܝܬܐ ܩܕܝܫܬܐ ܐܚܢܢ ܒܫܠܚܐ ܝܘܚ ܠܟܝܢܢ فاسد، ܕܗܘ corrupted nature ܐܝܟ ܕܐܡܪܚ ܠܗ، ܗܘ ܟܝܢܐ ܕܝܗܘܐ ܚܪܝܒܐ ܒܒܒܢ ܐܕܡ ܩܕܡܝܐ، ܘܦܝܫܐ ܝܘܚ ܡܚܘܕܬܐ ܘܩܪܝܐ ܒܪܝܬܐ ܚܕܬܐ، ܝܢ خليقة ܚܕܬܐ، ܝܢ new creation، ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܐܝܟ ܕܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܟܠ ܡܢܝ ܕܒܡܫܝܚܐ ܝܠܗ ܒܪܝܬܐ ܚܕܬܐ ܝܠܗ. ܩܐ ܒܘܬ ܕܐܗܐ ܐܚܢܢ ܒܡܥܡܘܕܝܬܐ ܦܝܫܠܢ ܡܚܘܠܠܐ ܡܢ ܚܛܝܬܢ ܟܝܢܝܬܐ، ܘܦܝܫܠܢ ܝܗܒܐ ܩܐ ܕܝܢ ܚܕ ܪܗܘܢܐ، ܦܝܫܠܗ ܝܗܒܐ ܩܐ ܕܝܢ ܚܕ عربون، ܩܕ ܐܚܢܢ ܡܢ ܐܕܝܐ ܘܒܬܪ ܝܘܚ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ، ܘܠܐ ܐܚܟܝ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ، ܐܠܐ ܦܝܫܠܗ ܝܗܒܠܬܐ ܩܐ ܕܝܢ ܚܕ ܩܘܠܐ ܐܒܕܝܢܝܐ، ܗܘ ܕܝܠܗ ܐܚܢܢ ܥܡ ܡܪܢ ܝܫܘܥ ܡܫܝܚܐ ܒܬ ܗܘܚ ܝܪ̈ܘܬܐ ܕܡܠܟܘܬܐ ܐܒܕܝܢܝܬܐ. ܩܐ ܒܘܬ ܕܐܗܐ ܐܚܢܢ ܒܚܙܝܐ ܝܘܚ ܓܘ ܕܐܢܝ ܫܒܘܥ̈ܐ، ܐܢܝ ܐܫܬܐ ܫܒܘܥ̈ܐ ܙܘܕܐ ܒܨܘܪܐ ܘܫܒܘܥ̈ܐ ܕܒܐܬܝܐ ܝܠܗ، ܟܠܗ ܝܢܐ ܗܡܙܘܡܐ ܒܘܬ ܕܢܚܐ ܕܡܪܢ ܝܫܘܥ ܡܫܝܚܐ، ܒܘܬ ܥܡܕܐ ܕܡܪܢ ܝܫܘܥ ܡܫܝܚܐ. ܐܝܟ ܕܗܘܡܙܡ ܗܘܐ ܠܝ ܩܐ ܕܝܘܟܘܢ، ممكن ܓܘ ܕܐܝ ܬܦܩܬܐ ܕܥܒܝܕܐ ܠܝ ܘܚܙܝܐ ܠܘܟܘܢ ܒܠܟܐ ܥܠ Facebook، ܐܚܢܢ ܪܒܐ ܡܢܢ ܟܐ ܡܬܚ ܫܡܐ ܕܕܢܚܐ ܥܠ ܓܢܢ، ܐܝܢܐ ܒܕܘܙܘܬܐ ܠܐ ܦܪܡܝܚ ܘܠܐ ܝܕܥܚ ܡܘ ܝܠܗ ܡܥܢܝܐ ܕܕܢܚܐ. ܐܝܡܢ ܕܐܡܪܚ ܕܢܚܐ ܕܡܪܢ، ܐܚܢܢ ܟܐ ܚܫܒܚ ܐܚܟܝ ܝܠܗ ܥܡܕܐ. ܪܒܐ ܡܢܢ ܒܢܝ̈ ܐܘܡܬܢ ܟܐ ܩܪܝ ܠܗܘܢ ܡܝ̈ܐ ܚܕܬ̈ܐ. ܩܡܘܕܝ ܡܝ̈ܐ ܚܕܬ̈ܐ؟ ܐܗܐ ܫܡܐ ܡܐܝܟܐ ܝܠܗ ܐܬܝܐ؟ ܕܘܙܘܬܐ ܠܐ ܝܘܚ ܒܝܕܥܝܐ. ܐܝܢܐ ܐܝܡܢ ܕܗܡܙܘܡܐ ܝܘܚ ܥܐܕܐ ܕܕܢܚܐ، ܝܢ ܕܢܚܐ ܕܡܪܢ، ܐܝ ܕܝܠܗ ܗܡܙܘܡܐ ܝܘܚ بالظهور، ظهور ܝܥܢܝ manifestation ܕܡܪܢ ܝܫܘܥ ܡܫܝܚܐ. ܣܒܒ ܡܪܢ ܒܪܐ ܠܗ ܡܢ ܡܪܝܡ ܒܬܘܠܬܐ ܩܕܝܫܬܐ، ܘܩܐ 30 ܫܢ̈ܐ ܐܚܢܢ ܗܝܟ ܡܢܕܝ ܠܐ ܝܕܥܚ ܒܘܬ ܬܫܥܝܬܐ ܕܝܗ، ܠܐ ܡܬܝ ܘܠܐ ܡܪܩܘܣ ܘܠܐ ܠܘܩܐ ܘܠܐ ܝܘܚܢܢ ܟܬܒ ܠܗܘܢ ܩܐ ܕܝܢ ܓܘ ܕܐܢܝ ܫܢ̈ܐ ܕܡܪܢ ܗܘܐ ܠܗ، ܫܒܘܩ ܡܢ ܠܘܩܐ، ܩܕ ܓܘ ܚܕܐ ܕܘܟܐ ܡܕܟܘܪܐ ܝܠܗ ܩܕ ܡܪܢ ܐܝܡܢ ܕܝܗܘܐ 12 ܫܢ̈ܐ. ܐܝܢܐ ܓܘ 30 ܫܢ̈ܐ ܩܕ ܡܪܢ ܚܝܐ ܠܗ، ܒܝܕܥܝܐ ܝܘܚ ܝܗܘܐ ܓܘ ܡܕܝܢܬܐ ܕܝܗ، ܘܡܕܝܢܬܐ ܕܝܗ ܝܗܘܐ ܢܨܪܬ، ܕܝܠܗ ܓܘ ܐܘܪܫܠܡ، ܬܡܐ ܓܘܪܘܣ ܠܗ ܗܠ ܡܛܐ ܠܗ 30 ܫܢ̈ܐ. ܐܝܢܐ ܐܝܡܢ ܓܘ ܕܢܚܐ ܗܡܙܘܡܐ ܝܘܚ، ܐܝܡܢ ܕܢܚܐ ܕܡܪܢ ܗܘܐ ܠܗ، ܝܥܢܝ ܐܝܡܢ ܐܬܐ ܠܗ ܠܘܬ ܠܓܒܐ ܕܝܘܚܢܢ ܡܥܡܕܢܐ ܩܕ ܥܡܕ ܗܘܐ ܡܢܗ. ܩܐ ܒܘܬ ܬܡܐ، ܬܡܐ ܦܝܫܐ ܝܠܗ ܓܠܝܐ ܝܢ ظهور إلهي ܒܗܘܝܐ ܝܠܗ. ܘܚܙܐ ܠܢ ܩܕ ܡܪܢ ܥܡܕ ܠܗ، ܘܬܡܐ ܦܝܫܠܗ ܓܠܝܐ ܩܐ ܓܗܐ ܩܕܡܝܬܐ ܩܐ ܕܝܢ ܐܗܐ سر ܕܐܠܗܘܬܐ، ܐܗܐ ܪܙܐ، ܐܗܐ ܪܙܐ ܐܠܗܝܐ ܕܒܩܪܝܐ ܝܘܚ ܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܓܘ ܗܝܟ ܕܘܟܐ ܓܫܩܝܬܘܢ ܓܘ العهد القديم ܝܢ Old Testament، ܗܝܟ ܥܕܢܐ ܠܐ ܚܙܝܬܘܢ ܡܕܟܪܬܐ ܒܬܠܝܬܝܘܬܐ ܩܕܝܫܬܐ ܐܝܟ ܒܫܡܐ ܕܩܢܘܡ̈ܐ، ܗܢܘ ܕܝܢ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܒܬ ܚܙܝܬܘܢ ܓܘ تكوين ܝܢ Genesis ܝܢ ܒܪܝܬܐ ܩܦܠܐܘܢ ܩܕܡܝܐ، ܐܠܗܐ ܩܕܡܝܬܐ، ܫܡܐ ܕܐܠܗܐ ܒܐܬܝܐ ܝܠܗ، ܚܪܬܐ ܪܘܚܐ ܕܐܠܗܐ، ܘܚܪܬܐ ܐܠܗܐ ܗܘܡܙܡ ܠܗ. ܬܡܐ ܝܠܗ ܐܠܗܐ ܒܒܐ ܝܠܗ، ܗܘ ܕܗܘܡܙܡ ܠܗ ܝܠܗ ܒܪܘܢܐ ܕܝܠܗ ܩܢܘܡܐ ܬܪܝܢܐ، ܘܪܘܚܐ ܕܐܠܗܐ ܗܡܙܘܡܐ ܝܗܘܐ ܒܣ ܕܪܘܚܐ ܕܩܘܕܫܐ. ܘܐܫܥܝܐ ܐܝܡܢ ܢܒܘܝܐ ܝܠܗ ܒܘܬ ܕܝܗ، ܒܐܡܪܐ ܝܠܗ ܚܙܐ ܠܝ ܠܡܠܐܟ̈ܐ ܒܐܡܪܐ ܩܕܝܫ، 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 ܡܪܝܐ ܐܠܗܐ. ܗܡܙܘܡܐ ܝܠܗ ܒܣ ܕܬܠܬܐ ܩܢܘܡ̈ܐ، ܐܝܢܐ ܠܐ ܝܗܘܐ ܦܝܫܐ ܓܠܝܐ ܩܐ ܕܝܢ. ܐܝܢܐ ܐܕܝܘܡ ܒܥܡܕܐ ܕܡܪܢ ܩܕ ܚܙܐ ܠܢ ܒܒܐ ܡܢ ܓܘ ܫܡܝܐ ܒܐܡܪܐ، ܐܗܐ ܝܠܗ ܒܪܘܢܝ ܚܒܝܒܐ، ܘܒܪܘܢܐ ܒܥܡܕܐ، ܘܪܘܚܐ ܕܩܘܕܫܐ ܒܨܠܝܐ ܕܡܝܬܐ ܕܝܘܢܐ. ܪܙܐ ܕܬܠܝܬܝܘܬܐ ܩܕܝܫܬܐ، ܐܗܐ ܪܙܐ ܐܠܗܝܐ ܦܝܫܠܗ ܓܠܝܐ ܩܐ ܕܝܢ. ܐܚܢܢ ܠܐ ܝܕܥܚ ܗܘܐ ܡܢܝ ܝܠܗ ܐܠܗܐ. ܫܡܝܥܐ ܝܘܚ ܗܘܐ ܒܣܗ، ܟܐ ܝܕܥܚ ܗܘܐ ܠܗ ܓܘ عهد القديم. ܐܝܢܐ ܗܕܝܐ ܚܙܐ ܠܢ، ܓܠܝ ܠܗ ܩܐ ܕܝܢ، ܘܝܕܥ ܠܢ ܓܘ ܥܡܕܐ، ܗܪ ܕܗܝ ܥܕܢܐ ܙܐ ܓܘ عيد التجلي ܟܐ ܩܪܚ ܠܗ، ܝܢ عيد ܕܓܠܝܢܐ، ܝܢ Transfiguration، ܩܕ ܬܡܐ ܡܢܕܪܫ ܒܚܙܝܐ ܝܘܚ ܒܒܐ ܡܢ ܓܘ ܫܡܝܐ، ܩܕ ܒܐܡܪܐ ܝܠܗ ܐܗܐ ܝܠܗ ܒܪܘܢܝ ܚܒܝܒܐ، ܐܠܗ ܡܨܝܬܘܢ، ܘܪܘܚܐ ܕܩܘܕܫܐ ܕܡܝܬܐ ܕܛܠܢܝܬܐ ܒܥܒܕܐ ܥܠ ܡܪܢ ܘܥܠ ܫܡܥܘܢ ܟܐܦܐ ܘܐܢܝ ܕܝܗܘܘ ܬܠܡܝ̈ܕܐ ܡܢܗ. ܐܕܝܘܡ ܝܘܚܢܢ ܡܥܡܕܢܐ ܒܫܡܥܐ ܝܘܚ ܓܘ ܐܘܢܓܠܝܘܢ، ܗܠܒܬ ܐܢܢܩܝܬܐ ܝܠܗ ܩܕ ܦܪܫܝܬܘܢ، ܐܝܡܢ ܕܐܡܪܚ ܐܘܢܓܠܝܘܢ ܕܝܘܚܢܢ، ܗܡܙܘܡܐ ܝܘܚ ܒܘܬ ܕܗܘ ܬܠܡܝܕܐ ܙܥܘܪܐ، ܗܘ ܬܠܡܝܕܐ ܙܥܘܪܐ ܕܟܬܒ ܠܗ إنجيل ܕܝܗ. ܘܓܘܗ ܗܡܙܘܡܐ ܝܠܗ ܒܘܫ ܙܘܕܐ ܒܬ ܚܙܝܬܘܢ ܝܘܚܢܢ ܡܥܡܕܢܐ. ܝܘܚܢܢ ܡܥܡܕܢܐ ܒܝܗܒܐ ܝܠܗ ܚܕܐ ܣܗܕܘܬܐ ܒܣ ܕܡܪܢ ܝܫܘܥ ܡܫܝܚܐ. ܘܐܢ ܫܩܠܝܬܘܢ إصحاح ܩܕܡܝܐ، ܝܢ ܩܦܠܐܘܢ ܩܕܡܝܐ ܕܝܘܚܢܢ، ܒܬ ܚܙܝܬܘܢ ܟܐ ܩܪܚ ܠܗ ܬܡܐ ܚܕ ܫܒܘܥܐ ܕܓܠܝܢܐ، ܝܢ ܫܒܘܥܐ ܕܝܗܒܠܬܐ ܕܣܗܕܘܬܐ. ܐܗܐ ܫܒܘܥܐ ܟܠܗ ܡܘܕܝ ܝܠܗ؟ ܒܬ ܚܙܝܬܘܢ ܝܘܡܐ ܒܬܪ ܝܘܡܐ ܫܪܘܝܐ ܝܠܗ ܩܐ ܛܘܦܣܐ ܝܘܚܢܢ ܡܥܡܕܢܐ ܒܐܡܪܐ ܗܐ ܦܐܪܐ ܕܐܠܗܐ، حمل الله. ܘܚܪܬܐ ܡܫܝܚܐ ܒܝܗܒܐ ܣܗܕܘܬܐ ܒܘܬ ܓܢܗ. ܚܪܬܐ ܬܠܡܝ̈ܕܐ ܒܝܗܒܐ ܣܗܕܘܬܐ ܒܘܬ ܡܪܢ. ܟܠܗ ܝܠܗ ܚܕ ܫܒܘܥܐ ܒܘܬ ܕܐܗܐ ܓܠܝܢܐ ܐܠܗܝܐ ܘܒܘܬ ܕܐܗܐ ܦܪܨܘܦܐ ܕܝܠܗ ܒܪܘܢܐ ܕܐܠܗܐ، ܡܢܝ ܝܠܗ، ܩܕ ܐܬܐ ܠܗ ܗܘܐ ܠܗ مخلص ܩܐ ܕܝܢ. ܩܐ ܒܘܬ ܕܐܗܐ ܒܫܡܥܐ ܝܘܚ ܗܘܐ ܓܘ ܐܘܢܓܠܝܘܢ، ܒܐܡܪܐ ܝܠܗ ܩܕ ܝܘܚܢܢ ܡܥܡܕܢܐ ܓܘ ܚܕ ܡܢ مدينات، ܚܕ ܡܢ ܡܬܘ̈ܬܐ ܩܕ ܝܗܘܐ ܡܥܡܘܕܐ ܬܡܐ. ܬܡܐ ܗܘܝܐ ܝܠܗ ܚܕ ܕܘܪܫܐ ܒܝܠ ܬܠܡܝ̈ܕܐ ܕܝܗ ܘܚܕ ܝܗܘܕܝܐ. ܕܘܪܫܐ ܡܘܕܝ ܝܗܘܐ؟ ܒܘܬ ܕܟܝܬܐ، تطهير. ܐܕܝ ܝܗܘܕܝ̈ܐ ܗܡܫܐ ܟܐ ܚܠܝ ܗܘܘ ܐܝܕܝܗܝ ܘܚܠܝ ܗܘܘ ܦܬܝܗܝ ܘܚܠܝ ܗܘܘ ܐܝܕܬܝܗܝ ܘܐܩܠܝܗܝ ممكن، ܘܫܪܟܐ ܐܝܟ ܕܝܠܗ ܐܕܝܘܡ ܓܘ ܡܫܠܡܢܘܬܐ. ܐܝܢܐ ܟܠܗ ܐܢܝ ܚܠܠܝܬ̈ܐ، ܠܐ ܕܝܗܘܕܝ̈ܐ ܘܠܐ ܕܡܫܠܡܢܘܬܐ، ܗܝܟ ܥܕܢܐ ܠܐ ܡܨܝܐ ܕܩܪܒܢܐ ܠܢ ܘܡܩܕܫܐ ܠܢ، ܥܒܕܐ ܠܢ ܕܗܘܚ ܚܕ علاقة ܗܘܝ ܠܢ ܒܝܠܢ ܒܝܠ ܐܠܗܐ، ܐܠܐ ܗܘܝ ܠܢ تطهير داخلي. ܗܢܘ ܕܝܢ ܒܪܚ ܡܢܕܪܫ، ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܦܝܫܚ ܡܘܚܕܬܐ ܩܪܝܐ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ، ܐܚܟܝ ܘܗܝܓܗ ܒܬ ܗܘܝ ܠܢ ܗܝ relationship، ܗܝ علاقة ܒܝܠܢ ܘܒܝܠ ܒܪܘܝܐ ܕܫܡܝܐ ܘܐܪܥܐ. ܩܐ ܒܘܬ ܕܐܗܐ، ܐܝܡܢ ܕܐܢܝ ܬܪܝ ܒܕܪܫܐ ܝܢܐ ܡܢ ܐܘܕܠܐ، ܒܐܡܪܐ ܐܬܝܐ ܝܢܐ ܟܣ ܝܘܚܢܢ ܡܥܡܕܢܐ. ܒܐܡܪܐ ܝܢܐ ܩܐ ܕܝܗ ܬܠܡܝ̈ܕܐ ܕܝܗ، ܒܐܡܪܐ ܝܢܐ ܩܐ ܝܘܚܢܢ ܡܥܡܕܢܐ، ܪܒܝ، ܡܠܦܢܐ، ܗܘ ܕܐܢܬ ܝܗܒܠܘܟ ܣܗܕܘܬܐ ܒܘܬ ܕܝܗ، ܐܘܦ ܗܘ ܕܘܠܗ ܡܥܡܘܕܐ ܘܪܒܐ ܐܢܫ̈ܐ ܒܚܫܐ ܝܢܐ ܠܟܣܠܗ. ممكن ܐܗܐ ܝܗܘܐ ܚܕ ܓܘܪܒܐ ܩܐ ܝܘܚܢܢ. ممكن ܝܗܘܐ ܚܕ ܓܘܪܒܐ ܩܐ ܝܘܚܢܢ، ܕܐܟܝ ܐܢܬ ܒܬ ܚܙܚ ܪܒܐ ܡܢ ܢܒܝ̈ܐ، ܐܫܥܝܐ ܗܘܡܙܡ ܠܗ ܒܘܬ ܕܝܘܟ، ܡܠܐܟܝ ܗܘ ܕܝܠܗ ܗܘ ܢܒܝ ܐܚܪܝܐ ܕܗܘܡܙܡ ܠܗ ܓܘ عهد القديم. ܟܠ ܐܢܐ ܗܘܡܙܡ ܠܗܘܢ ܒܘܬ ܕܝܘܟ، ܒܚܙܝܐ ܝܘܚ ܐܝܢܐ ܐܢܫ̈ܐ ܒܘܫ ܙܘܕܐ ܒܪܚܫܐ ܝܢܐ ܠܓܒܐ ܕܡܪܢ ܝܫܘܥ ܡܫܝܚܐ ܘܬܡܐ ܡܥܡܘܕܐ ܝܢܐ. ܝܘܚܢܢ ܐܢ ܗܘܝ ܗܘܐ ܚܕ ܐܢܫܐ ܙܒܘܢ، ܝܘܚܢܢ ܡܥܡܕܢܐ ܐܢ ܗܘܝ ܗܘܐ ܚܕ ܐܢܫܐ ܒܗܝܡܢܘܬܐ ܒܨܘܪܬܐ ܒܬ ܟܪܒ ܗܘܐ، ܟܝܢܐܝܬ ܓܘ ܓܢܗ ܒܬ ܟܪܒ ܗܘܐ. ܐܝܢܐ ܝܘܚܢܢ ܗܝܟ ܥܕܢܐ ܠܐ ܡܨܝ ܗܘܐ ܕܟܪܒ ܗܘܐ. ܩܡܘܕܝ؟ ܣܒܒ ܐܘܦ ܗܘܝܬܐ ܕܝܗ ܝܗܘܐ ܒܚܕ mystery، ܝܗܘܐ ܒܚܕ ܡܢܕܝ ܓܢܒܪܐ، ܣܒܒ ܒܒܗ ܘܝܡܗ ܠܝܬ ܗܘܐ ܠܗܘܢ ܝܠ̈ܐ ܩܐ ܫܢ̈ܐ ܪܒܐ. ܐܝܢܐ ܗܡܙܘܡܐ ܝܠܗ ܡܠܐܟܐ ܘܒܝܕܥܝܐ ܝܘܚ ܟܠܢ ܩܨܬܐ ܕܝܘܚܢܢ ܡܥܡܕܢܐ ܕܐܟܝ ܗܘܝܐ ܝܠܗ. ܘܟܠܗ ܫܢ̈ܐ ܕܚܝܘܗ ܝܘܚܢܢ ܡܥܡܕܢܐ ܠܐ ܝܠܗ ܠܐ ܝܡܗ ܘܠܐ ܒܒܗ ܬܘܓܒܪܗ. ܗܘܝܐ ܝܠܗ ܓܘ ܒܪܝܐ. ممكن ܚܕ ܥܙܐ ܝܗܘܐ ܕܐܠܗܐ ܫܕܘܪܐ ܝܠܗ ܩܐ ܕܝܗ ܗܘܐ ܠܗ ܚܠܒܐ ܘܓܪܘܣ ܗܘܐ ܘܒܫܡܥܐ ܝܗܘܐ ܐܟܠܬܐ، ܒܐܡܪܐ ܝܗܘܐ ܩܡܨܐ ܘܕܘܫܐ ܕܒܪܝܐ. ܩܡܨܐ ܠܐ ܝܠܗ ܐܓܪܕ. ܩܡܨܐ ܝܠܗ ܚܕ ܬܗܪ ܕܐܝܠܢܐ، ܚܕ ܓܠܐ ܝܠܗ ܟܐ ܦܠܛܝ ܗܘܘ ܠܗ ܡܢ ܥܦܪܐ، ܐܟܠܝ ܗܘܘ ܠܗ. ܟܠ ܫܢ̈ܐ ܕܚܝܘܗ ܝܘܚܢܢ ܗܘܝܐ ܝܠܗ ܓܘ ܒܪܝܐ، ܓܘ ܨܠܘܬܐ، ܓܘ ܨܘܡܐ، ܓܘ ܩܪܒܢܬܐ ܡܢ ܓܒܐ ܕܐܠܗܐ. ܩܐ ܒܘܬ ܕܐܗܐ ܐܢ ܗܘܝ ܗܘܐ كبرياء، ܐܢ ܗܘܝ ܗܘܐ pride، ܐܢ ܗܘܝ ܗܘܐ ܫܘܗܪܐ ܓܘ ܝܘܚܢܢ ܡܥܡܕܢܐ، ܒܬ ܟܪܒ ܗܘܐ ܓܘ ܓܢܗ، ܒܬ ܐܡܪ ܗܘܐ ܠܐ، ܩܡܘ ܐܢܫ̈ܐ ܒܪܚܫܐ ܝܢܐ ܠܟܣ ܡܪܢ ܝܫܘܥ ܡܫܝܚܐ؟ ܓܪܓ ܟܠܗ ܟܣܠܝ ܐܬܝ. ܐܝܢܐ ܠܐ ܫܒܩ ܠܗ ܩܐ ܣܛܢܐ ܥܒܪ ܓܘ ܬܚܡܢܬܗ، ܓܘ ܠܒܗ، ܐܝܟ ܕܥܒܪ ܓܘ ܬܚܡܢܝܬܢ ܘܓܘ ܠܒܢ ܚܕܟܡܐ ܓܗ̈ܐ ܟܐ ܡܥܒܪ ܠܢ ܓܘ ܓܘܪܒܐ، ܩܕ ܡܬܚ ܓܘ ܓܢܢ ܫܘܗܪܐ وكبرياء ܘܪܚܩܢܚ ܘܝܗܒܚ ܗܝ ܬܫܒܘܚܬܐ ܩܐ ܐܠܗܐ. ܝܘܚܢܢ ܨܠܐ ܠܗ ܡܢ كبرياء ܕܝܗ. ܡܘܕܝ ܓܘܘܒ ܠܗ؟ ܐܡܝܪܗ ܩܐ ܕܝܗ واجب ܝܠܗ ܠܓܪܘܘܣܐ ܘܩܐ ܕܝܝ ܠܒܨܪܐ. ܝܘܚܢܢ ܡܘܟܦܐ ܠܗ ܓܢܗ ܩܕ ܝܗܒܠ ܠܗ ܗܘ ܫܘܗܪܐ ܘܪܡܘܬܐ ܩܐ ܐܠܗܐ ܕܟܠ، ܕܝܠܗ تجسد ܥܒܝܕܐ ܓܘ ܦܪܨܘܦܐ ܕܝܫܘܥ ܡܫܝܚܐ. ܩܐ ܕܝܗ، ܩܐ ܡܪܢ ܝܫܘܥ ܡܫܝܚܐ، واجب ܝܠܗ ܕܦܐܫ ܡܘܪܡܐ، ܐܢܐ ܦܝܫܢ ܡܘܨܠܝܐ. ܣܒܒ ܗܘ ܡܢ ܠܥܠ ܐܬܐ ܠܗ. ܝܘܚܢܢ ܒܐܡܪܐ ܝܠܗ ܒܘܬ ܡܪܢ، ܒܐܡܪܐ ܝܠܗ ܗܘ ܡܢ ܠܥܠ ܐܬܐ ܠܗ. ܘܟܠ ܡܢܕܝ ܡܢ ܠܥܠ ܟܐ ܗܡܙܡ، ܗܡܙܡܢ̈ܐ ܕܐܠܗܐ ܟܐ ܗܡܙܡ. ܐܝܢܐ ܗܘ ܕܡܢ ܐܪܥܐ ܐܬܐ ܠܗ، ܝܥܢܝ ܒܘܬ ܓܢܗ، ܗܘ ܡܢ ܐܪܥܐ ܝܠܗ. ܩܐ ܒܘܬ ܕܐܗܐ ܩܐ ܡܪܢ ܘܓܒܘܬܐ ܝܠܗ ܩܕ ܦܐܫ ܡܘܪܡܐ ܘܝܗܒܐ ܫܘܒܚܐ ܘܡܘܣܩܐ ܘܚܩܝܪܐ، ܩܐ ܕܝܝ واجب ܝܠܗ ܩܕ ܦܝܫܢ ܡܘܒܨܪܐ. ܝܕܥܝܬܘܢ ܡܘܚܒ̈ܝ، ܒܠܝܠܐ ܓܘ ܐܬܪ̈ܘܬܐ ܕܝܢ، ܠܐ ܓܘ ܕܐܗܐ Sweden، ܣܒܒ ܠܐܟܐ ܠܐ ܚܙܚ ܟܘܟܒ̈ܐ ܪܒܐ. ܐܝܢܐ ܓܘ ܐܬܪ̈ܘܬܐ ܕܝܢ ܒܬ ܚܙܚ ܗܘܐ ܒܠܝܠܐ، ܒܬ ܚܙܝܬܘܢ ܗܘܐ ܪܒܐ ܟܘܟܒ̈ܐ، ܬܚܪܝܬܘܢ ܠܐ ܝܠܗ؟ ܪܒܐ ܟܘܟܒ̈ܐ ܒܬ ܚܙܚ ܗܘܐ. ܐܝܢܐ ܐܝܡܢ ܦܠܛܐ ܗܘܐ ܫܡܫܐ، ܟܐ ܚܙܝܬܘܢ ܗܘܐ ܠܗܘܢ ܟܘܟܒ̈ܐ؟ ܟܐ ܬܠܩܝ ܗܘܘ ܟܘܟܒ̈ܐ. ܗܕܟܐ ܐܘܦ ܡܫܝܚܐ ܐܝܡܢ ܐܬܐ ܠܗ، ܟܠܗ ܟܘܟܒ̈ܐ ܕܝܗܘܐ ܒܕܡܝܬܐ ܕܢܒܝ̈ܐ، ܟܠܗ ܢܒܝ̈ܐ ܬܠܩ ܠܗܘܢ، ܦܪܩ ܠܗܘܢ ܐܚܪܢܐ. ܣܒܒ ܫܡܫܐ ܕܙܕܝܩܘܬܐ، ܕܝܠܗ ܐܠܗܐ، ܕܝܠܗ ܡܪܢ ܝܫܘܥ ܡܫܝܚܐ ܙܪܩ ܠܗ. ܩܐ ܒܘܬ ܕܐܗܐ ܝܘܚܢܢ ܒܐܡܪܐ ܝܠܗ، ܗܘ ܓܪܓ ܦܐܫ ܚܩܝܪܐ ܘܡܘܪܡܐ، ܐܢܐ ܓܪܓ ܒܨܪܢ، ܐܢܐ ܒܬ ܦܪܩ ܕܪܐ ܕܝܝ. ܐܢܐ ܒܚܕܝܐ ܝܘܢ ܒܚܬܢܐ، ܐܡܝܪܗ. ܚܬܢܐ ܡܢܝ ܝܠܗ؟ ܕܝܠܗ ܝܫܘܥ ܡܫܝܚܐ. ܘܟܠܬܐ ܙܐ ܟܐ ܚܕܝܐ ܒܝܗ. ܐܝܢܐ ܝܘܚܢܢ ܫܩܝܠܐ ܝܗܘܐ ܫܘܦܐ ܕܩܪܝܒܐ. ܩܪܝܒܐ ܟܐ ܚܕܐ ܒܚܬܢܐ. ܝܘܚܢܢ ܡܥܡܕܢܐ ܘܓܒܘܬܗ ܝܗܘܐ ܐܚܟܝ ܣܓܕܐ، ܝܗܘܐ ܚܕ messenger ܝܗܘܐ. ܝܗܘܐ ܐܚܟܝ ܚܕ وسيط، ܩܕ ܐܬܐ ܠܗ ܡܘܟܪܙ ܠܗ، ܐܢܐ ܒܡܥܡܘܕܐ ܝܘܢ ܩܐ ܕܝܘܟܘܢ ܒܡܝ̈ܐ ܩܐ ܬܝܒܘܬܐ، ܐܝܢܐ ܗܘ ܕܒܐܬܝܐ ܝܠܗ ܒܢ ܒܬܪ ܡܢܝ ܒܐܡܪܐ ܝܠܗ ܐܢܐ ܠܐ ܚܫܚܢ ܕܐܘܦ ܟܐܦܢ ܘܫܪܢ ܬܣܡܬܐ ܕܨܘܠܗ. ܚܙܝܡܘܢ ܝܘܚܢܢ ܝܠܗ ܚܕ ܐܢܫܐ ܩܕܝܫܐ، ܗܠ ܐܝܟܐ ܡܟܘܦܐ ܝܠܗ ܓܢܗ، ܘܐܢܐ ܘܐܚܬܘܢ ܗܝܟ ܥܕܢܐ ܓܢܢ ܠܐ ܝܘܚ ܡܟܘܦܐ. ܠܐ ܝܘܢ ܚܫܝܚܐ ܒܐܡܪܐ ܩܕ ܟܐܦܢ ܘܫܪܢ ܬܣܡܬܐ ܕܨܘܠܗ ܘܠܐ ܨܘܠܗ ܙܐ ܫܩܠ ܠܗܘܢ. ܐܝܢܐ ܫܘܒܚܐ ܠܫܡܐ ܕܡܪܢ ܝܫܘܥ ܡܫܝܚܐ، ܩܕ ܗܘ ܕܝܠܗ ܒܐܡܪܐ ܝܘܚܢܢ ܒܘܬ ܓܢܗ ܐܢܐ ܠܐ ܚܫܚܢ ܕܟܐܦܢ ܘܫܪܢ ܬܣܡܬܐ ܕܨܘܠܗ، ܡܪܢ ܝܗܒܠ ܠܗ ܩܐ ܕܝܗ ܫܘܦܐ، ܘܝܗܒܠ ܠܗ ܩܐ ܕܝܗ ܫܘܠܛܢܐ، ܩܕ ܠܐ ܐܚܟܝ ܟܐܦ ܘܫܪܐ ܬܣܡܬܐ ܕܨܘܠܐ ܕܡܪܢ، ܐܠܐ ܩܕ ܡܬܒ ܐܝܕܗ ܒܪܫ ܡܪܢ ܘܡܥܡܕ ܠܗ ܒܡܝ̈ܐ. ܐܗܐ ܫܘܠܛܢܐ ܦܝܫܠܗ ܝܗܒܐ ܩܐ ܕܝܗ. ܩܐ ܒܘܬ ܕܐܗܐ ܐܢܐ ܘܐܚܬܘܢ، ܐܝܟ ܝܘܚܢܢ ܟܐ ܓܪܓ ܐܡܪܚ، ܐܚܢܢ ܝܘܚ ܩܪ̈ܝܒܐ ܕܚܬܢܐ ܫܡܝܢܐ. ܐܚܢܢ ܓܪܓ ܡܪܢ ܡܣܩܚ ܠܗ ܠܥܠ، ܫܡܗ ܗܘܚ ܒܚܩܪܐ ܗܡܫܐ. ܝܕܥܝܬܘܢ ܐܘܦ ܓܘ ܥܕܬܐ ܕܝܢ، ܐܝܡܢ ܕܩܪܝܒܐ، ܐܝܡܢ ܝܚܠܕ ܡܟܠܚ ܠܗ، ܓܘ ܒܘܪܟܐ، ܩܪܝ ܗܘܐ ܗܝܟ ܗܘܐ ܟܠܝܐ، ܗܝܟ ܡܢܕܝ ܠܐ ܥܒܕ. ܐܚܟܝ ܐܝܬ ܠܗ ܚܕ ܣܗܕܘܬܐ ܩܕ ܐܘܐ ܝܠܗ ܚܬܢܐ ܒܗܘܝܐ ܝܠܗ ܩܪܝ ܗܘܐ ܩܐ ܕܝܗ. ܘܐܝܟ ܕܪܒܐ ܓܗ̈ܐ ܟܐ ܐܡܪܢ، ܕܘܙܘܬܐ ܘܓܒܘܬܐ ܕܩܪܝ ܗܘܐ ܩܕܡܬܐ ܓܘ ܐܬܪ̈ܘܬܐ ܕܝܢ ܐܝܬ ܗܘܐ ܠܗ ܪܒܐ ܫܘܠܐ ܓܘܪܐ. ܘܓܒܘܬܐ ܕܩܪܝ ܗܘܐ ܘܩܪܘܬܐ ܝܗܘܐ ܩܕ ܐܢܝ ܝܗܘܐ ܩܕ ܫܩܠܝ ܗܘܐ ܠܗܘܢ ܝܠ̈ܐ ܙܥܘܪ̈ܐ ܕܗܝ ܒܝܬܘܬܐ، ܩܕ ܐܢܝ ܒܬ ܡܝܬܝ ܗܘܐ ܠܗܘܢ ܠܥܕܬܐ، ܐܢܝ ܒܬ ܡܠܦܝ ܗܘܐ ܠܗܘܢ ܝܘܠܦܢܐ ܡܫܝܚܝܐ، ܐܢܝ ܒܬ ܓܪܘܣܝ ܗܘܐ ܠܗܘܢ، ܐܢܝ ܒܬ ܗܘܝ ܗܘܐ ܓܘ ܥܡܕܐ ܡܢܝܗܝ. ܘܗܝܟ ܥܕܢܐ ܓܘ ܐܚܢܢ تقليد ܕܝܢ، ܓܘ عادات ܕܝܢ، ܗܝܟ ܥܕܢܐ ܡܢ ܩܪܝܒܐ ܠܐ ܓܘܪܚ. ܗܝܟ ܥܕܢܐ ܩܪܝܒܘܬܐ ܝܠܗ ܪܒܐ ܩܕܝܫܬܐ، ܗܝܟ ܥܕܢܐ ܓܘܪܐ ܠܝܬܢ ܓܘܢ. ܐܕܝܘܡ ܒܚܙܝܐ ܝܘܚ، ܐܝܟ ܕܐܡܝܪܝ ܓܘ ܝܢܫܦܝ ܠܡܒܕ ܚܕ، ܐܡܝܪܝ ܐܕܝܘܡ ܒܚܙܝܐ ܝܘܚ ܩܪܝܒܐ، 16 ܡܢ ܕܐܗܐ ܦܬܐ ܩܪܝܒܐ ܝܢܐ، 17 ܒܢܬ̈ܐ ܡܢ ܕܗܝ ܦܬܐ ܐܚܪܬܐ ܩܪܝܒܐ ܝܢܐ، ܐܝܢܐ ܒܚܙܝܐ ܝܘܚ ܓܘ ܐܫܬܐ ܝܪ̈ܚܐ ܒܐܬܝܐ ܝܠܗ ܟܠܘ ܚܬܢܐ ܒܐܡܪܐ، ܦܘܫ ܡܫܝܢܐ ܐܢܐ ܠܐ ܣܙܓܘܪܢ ܒܟܬܝ ܒܢ ܫܒܩܢ ܒܟܬܝ. ܩܐ ܒܘܬ ܕܐܗܐ ܐܚܢܢ ܘܓܒܘܬܢ ܐܗܐ ܝܠܗ ܡܘܚܒ̈ܝ، ܡܟܪܙܚ ܠܗ ܫܡܐ ܕܡܪܢ ܝܫܘܥ ܡܫܝܚܐ، ܘܐܗܐ ܥܕܬܐ ܕܒܓܡܥܐ ܝܘܚ ܓܘܗ ܝܠܗ ܟܠܬܐ ܕܡܪܢ ܝܫܘܥ ܡܫܝܚܐ، ܘܓܒ ܝܠܗ ܣܩܠܚ ܠܗ. ܕܐܝܬܢ ܒܬܘܠܬ̈ܐ ܓܘܢ، ܕܐܝܬܢ ܒܟܬܬ̈ܐ ܓܘܢ، ܩܕ ܐܬܝ ܐܘܦ ܐܢܝ ܫܪܟܝ ܩܕ ܐܕܝܘܡ ܐܠܗܐ ܒܪܟ ܠܗܘܢ ܙܡܪ̈ܐ ܕܝܢ، ܠܐ ܗܘܝ ܬܪܝ ܓܢܬ̈ܐ، ܐܠܐ ܗܘܝ 10 ܘ15 ܘ20 ܐܘܪ̈ܙܐ ܙܐ ܓܘܝܗܝ، ܩܕ ܗܘܝ ܫܒܘܚܐ ܘܡܣܘܩܐ ܪܘܡܪܡܐ ܩܐ ܫܡܐ ܕܡܪܢ ܝܫܘܥ ܡܫܝܚܐ، ܩܕ ܚܩܪܚ ܠܗ ܘܡܣܩܚ ܠܗ ܕܐܡܪܚ ܐܠܘܟ ܘܓܒ ܝܠܗ ܓܪܘܣܐ ܘܩܐ ܕܝܝ ܚܛܝܐ ܠܟܝܦܐ. ܐܗܐ ܝܠܗ ܘܓܒܘܬܐ ܕܝܢ. ܩܕ ܚܬܡ ܝܘܚܢܢ ܗܡܙܡܢ̈ܐ ܕܝܗ، ܐܢܐ ܙܐ ܚܬܡܢ ܡܢܗ. ܝܘܚܢܢ ܒܐܡܪܐ ܝܠܗ ܒܣ ܕܡܪܢ ܝܫܘܥ ܡܫܝܚܐ، ܒܐܡܪܐ ܝܠܗ: ܒܒܐ ܟܐ ܡܚܒ ܩܐ ܒܪܘܢܐ، ܘܟܠ ܡܢܕܝ ܣܘܦܝ ܠܗ ܒܐܝܕܗ. ܘܒܕܘܙܘܬܐ ܗܘ ܡܢܕܝ ܥܒܕ ܠܗ ܐܠܗܐ ܒܒܢ. ܗܕܟܐ ܟܐ ܩܡ ܡܚܒ ܠܗ ܩܐ ܒܪܘܢܗ، ܩܕ ܐܘܦܢ ܝܗܘܐ ܠܩܝܣܐ ܕܙܩܝܦܐ ܒܡܝܬܐ ܒܘܬ ܚܛܪ ܕܝܢ ܚܛܝ̈ܐ، ܐܝܢܐ ܩܡ ܫܒܩ ܠܗ ܫܩܠ ܗܘܐ ܠܗ ܟܠ ܚܛܝܬ̈ܐ ܕܝܢ ܥܠ ܕܪ̈ܥܢܢܗ ܘܥܠ ܦܓܪܗ ܩܕܝܫܐ، ܘܩܛܠ ܗܘܐ ܠܗܘܢ، ܒܙܡܪ ܗܘܐ ܠܗܘܢ ܚܛܝܬ̈ܐ ܕܝܢ ܥܠ ܩܝܣܐ ܕܙܩܝܦܐ، ܩܕ ܐܚܢܢ ܒܕܡܗ ܙܟܝܐ ܦܝܫܚ ܡܚܘܠܠܐ ܡܢ ܚܛܝܬܐ ܘܦܝܫܚ ܩܪܝܐ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ. ܐܗܐ ܝܠܗ ܚܘܒܐ ܕܐܠܗܐ ܕܐܚܢܢ ܠܐ ܝܘܚ ܦܪܡܘܝܗ. ܐܢ ܒܥܝܬ ܡܚܒܬ ܠܗ ܐܠܗܐ، ܦܪܡܝܬ ܠܗ من هو الله، ܒܬ ܚܙܝܬ ܠܗ ܐܠܗܐ ܝܠܗ ܓܘ ܙܩܝܦܘܬܐ ܕܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ. ܓܘ ܡܘܬܐ ܕܒܪܘܢܗ ܒܬ ܚܙܝܬ ܠܗ ܚܘܒܐ ܕܐܠܗܐ. هكذا أحب الله العالم. ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ ܕܐܟܝ ܕܒܪܘܢܗ ܝܟܢܐ ܝܗܒܠ. ܟܠ ܡܢܝ ܕܗܡܢ ܒܝܗ ܠܐ ܬܠܩ، ܐܠܐ ܒܬ ܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ، حياة أبدية. ܩܐ ܗܕܟܐ ܕܝܘܚܢܢ ܒܐܡܪܐ ܝܠܗ، ܐܠܗܐ، ܒܒܐ ܟܐ ܡܚܒ ܠܒܪܘܢܐ، ܟܠ ܡܢܕܝ ܣܘܦܝ ܠܗ ܒܐܝܕܗ. ܣܘܦܝ ܠܗ ܒܐܝܕܗ ܡܘܕܝ؟ ܡܢ ܒܬܪ ܡܘܬܗ ܘܩܝܡܬܗ، ܐܝܟ ܕܐܡܝܪܗ ܡܪܢ، ܐܡܝܪܗ ܟܠ ܫܘܠܛܢܐ، ܟܠ سلطة ܦܝܫܠܗ ܝܗܒܠܬܐ ܩܐ ܕܝܝ ܓܘ ܫܡܝܐ ܘܒܐܪܥܐ. ܩܕ ܗܘ ܝܠܗ ܒܬ ܡܩܝܡ ܠܢ ܡܢ ܓܘ ܕܡܝ̈ܬܐ، ܩܕ ܗܘ ܒܬ ܕܐܢ ܠܢ، ܗܘ ܒܬ ܟܠܝ ܩܡ ܕܝܗ ܟܠܗ ܛܝܦ̈ܐ ܕܥܠܡܐ ܘܒܬ ܕܐܢ ܠܗܘܢ ܐܝܟ ܥܪܒܐ ܕܦܠܐ ܥܙ̈ܐ ܘܥܪ̈ܒܐ ܡܢ ܐܘܕܠܐ، ܗܕܟܐ ܒܬ ܗܘܐ ܕܝܘܢܐ ܕܡܪܢ ܝܫܘܥ ܡܫܝܚܐ. ܗܘ ܕܡܚܒ ܩܐ ܒܪܘܢܐ، ܒܐܡܪܐ ܝܠܗ، ܐܝܬܠܗ ܚܝ̈ܐ. ܡܪܢ ܝܘܚܢܢ ܒܐܡܪܐ ܝܠܗ، ܗܘ ܕܡܚܒ ܠܒܪܘܢܐ ܐܝܬܠܗ ܚܝ̈ܐ ܐܒܕܝܢܝ̈ܐ، حياة أبدية. ܐܝܢܐ ܗܘ ܕܠܐ ܗܡܢ، ܡܚܠܝܬܐ، ܗܘ ܕܠܐ ܗܡܢ ܒܒܪܘܢܐ، ܒܐܡܪܐ ܝܠܗ، ܠܝܬ ܠܗ ܚܝ̈ܐ ܘܟܪܒܐ ܕܐܠܗܐ ܒܬ ܐܬܐ ܒܪܝܫܗ. ܗܘ ܕܠܐ ܗܡܢ ܒܒܪܘܢܐ، ܝܥܢܝ ܒܡܪܢ ܝܫܘܥ ܡܫܝܚܐ، ܠܝܬ ܠܗ ܚܝ̈ܐ، ܐܠܐ ܟܪܒܐ ܕܐܠܗܐ ܒܬ ܫܪܐ ܥܠܗ، ܒܬ ܥܪܩܠ ܐܠܗ. ܩܐ ܒܘܬ ܕܐܗܐ ܐܢܐ ܘܐܚܬܘܢ، ܩܕ ܚܬܡܢ ܗܡܙܡܬܝ، ܐܢܐ ܘܐܚܬܘܢ ܐܢ ܓܫܩܚ ܠܒܬܪܐ 2000 ܫܢ̈ܐ ܙܘܕܐ ܡܢ ܩܕܡ ܐܕܝܐ، ܚܫܘܒܘܢ ܓܫܩܚ ܠܗ ܠܡܪܢ ܟܠܝܐ ܠܥܠ ܡܢܢ ܥܠ ܩܝܣܐ ܕܙܩܝܦܐ، ܒܡܝܬܐ ܒܘܬ ܚܛܪ ܕܝܢ. ܒܡܝܬܐ ܒܘܬ ܚܛܪ ܕܝܢ، ܐܢܐ ܘܐܚܬܘܢ ܐܕܝܘܡ ܝܘܡܐ ܡܘܕܝ ܝܘܚ ܦܪܥܐ ܩܐ ܕܗܘ ܚܘܒܗ ܐܠܗܝܐ ܕܝܗܒܠ ܠܗ ܒܘܬ ܚܛܪ ܕܝܢ؟ ܟܡܐ ܡܢܢ ܗܡܘܢܐ ܝܢܐ ܒܡܪܢ ܝܫܘܥ ܡܫܝܚܐ؟ ܠܐ ܝܠܗ ܩܕ ܐܚܟܝ ܐܢܐ ܐܡܪܢ ܐܢܐ ܝܕܥܢ ܡܪܢ ܝܫܘܥ ܡܫܝܚܐ. ܒܒܝ ܝܡܝ ܥܒܝܪܐ ܝܢܐ، ܡܪܢ ܝܫܘܥ ܡܫܝܚܐ ܡܝܬܐ ܝܠܗ ܒܘܬ ܕܝܝ. ܝܐ ܣܬ ܥܘܡܪܐ، ܟܠ ܟܡܐ ܟܐ ܩܪܒܬ ܩܘܪܒܢܐ، ܩܐ ܥܐܕܐ ܓܘܪܐ ܥܐܕܐ ܙܥܘܪܐ. ܟܐ ܨܠܬ ܨܠܘܬܐ، ܡܐ ܨܠܘܬܐ، ܐܢܫܐ ܐܢܐ ܠܝܬ ܠܝ ܥܕܢܐ. ܨܘܡܐ ܟܐ ܨܝܡܬ، ܠܐ ܙܚܡܬ ܝܠܗ ܓܘ ܕܐܢܐ ܐܬܪ̈ܘܬܐ ܠܐ ܡܨܝ ܨܝܡܢ. ܒܣ ܩܡܘ ܓܘ عراق ܘسوريا ܘإيران ܟܐ ܨܝܡܚ ܗܘܐ؟ ܚܙܚ ܐܬܝ ܠܢ ܕܐܢܐ ܐܬܪ̈ܘܬܐ ܠܐ ܝܘܚ ܨܝܡܐ، ܠܐ ܝܘܚ ܨܠܘܝܐ. ܩܡܘ ܐܠܗܐ ܕܝܢ ܐܠܗܐ ضيق ܝܠܗ ܐܚܟܝ؟ ܐܠܗܐ ܕܝܢ ܝܠܗ ܐܠܗܐ ܕܐܝܩܘܬܐ، ܐܚܟܝ ܗܪ ܥܒܪܝ ܓܘ ܐܝܩܘܬܐ، ܒܬ ܫܪܢ ܒܚܝܐ ܓܘ ܨܕܪ̈ܐ ܘܒܨܝܡܐ ܘܨܠܘܝܐ، ܘܗܪ ܐܠܗܐ ܩܡ ܝܗܒܠܝ ܚܪܬܐ ܒܬ ܡܢܫܝ ܒܣ ܐܠܗܐ، ܕܘܙܘܬܐ ܗܕܟܐ ܕܘܟ ܦܝܫܐ. ܐܕܝܘܡ ܕܘܟ ܡܢܫܘܝܐ ܠܐܠܗܐ. ܐܕܝܘܡ ܪܒܐ ܡܢܢ ܕܘܟ ܡܢܫܘܝܐ ܠܐܠܗܐ. ܐܢ ܒܥܝܚ، ܝܥܢܝ، ܐܡܪܐ ܝܠܗ ܐܠܗܐ ܠܐ ܦܐܫ ܥܠܕܝܐ، ܦܘܠܘܣ ܫܠܝܚܐ ܒܐܡܪܐ ܝܠܗ. ܐܕܝܘܡ ܠܐ ܡܨܚ ܥܠܕܝܚ ܠܗ ܩܐ ܐܠܗܐ. ܐܠܗܐ ܝܕܥ ܠܝ ܐܢܐ ܘܐܚܬܘܢ ܕܝܘܚ ܗܘܐ ܓܘ ܡܕܢܚܐ، ܪܒܐ ܝܘܚ ܗܘܐ ܒܘܫ ܩܘܪܒܐ ܡܢܗ ܡܢ ܕܝܘܚ ܓܘ ܕܐܢܝ ܐܬܪ̈ܘܬܐ. ܩܡܘܕܝ؟ ܣܒܒ ܦܪܝܘܬܐ ܗܘܐ ܠܗ. ܦܪܝܘܬܐ ܗܘܐ ܠܗ ܩܐ ܕܝܝ ܟܠ ܡܢܕܝ. ܓܘ ܕܐܢܐ ܠܐ ܝܘܢ ܣܢܝܩܐ ܠܐܠܗܐ. ܘܒܚܙܝܐ ܝܘܚ ܓܘ تثنية 8، Deuteronomy 8، ܬܢܝܢ ܢܡܘܣܐ، ܐܢ ܩܪܚ ܡܘܕܝ ܝܠܗ ܒܐܡܪܐ ܩܐ ܕܝܢ، ܒܐܡܪܐ ܝܠܗ ܗܘܝܡܘܢ ܗܫܝܪ، ܡܪܝܐ ܒܐܡܪܐ ܝܠܗ. ܠܐ ܗܘܝܐ ܥܒܪܬ ܡܬܢܘܟ ܓܘ ܐܪܥܐ ܕܡܘܠܟܢܐ، ܘܓܪܘܣܬ ܘܗܘܝ ܠܘܟ ܕܘܠܬܐ ܘܗܘܝ ܠܘܟ ܟܠ ܡܢܕܝ، ܘܡܢܫܝܬ ܠܡܪܝܐ ܐܠܗܘܟ. ܗܘܝܬ ܗܫܝܪ، ܠܐ ܡܢܫܝܬ ܠܡܪܝܐ ܐܠܗܘܟ. ܩܐ ܒܘܬ ܕܐܗܐ ܐܕܝܘܡ ܒܐܡܪܐ ܝܠܗ ܩܐ ܕܝܢ، ܗܘ ܕܠܐ ܗܡܢ ܒܡܪܢ ܝܫܘܥ ܡܫܝܚܐ، ܒܐܡܪܐ ܝܠܗ، ܚܝ̈ܐ ܐܒܕܝܢܝ̈ܐ، حياة أبدية ܠܝܬ ܠܗ، ܘܟܪܒܐ ܕܐܠܗܐ ܒܬ ܫܪܐ ܒܪܝܫܗ، ܒܬ ܥܪܩܠ ܒܪܝܫܗ. ܐܚܢܢ ܡܘ ܒܥܝܚ؟ ܒܥܝܚ لعنة الرب، ܒܥܝܚ ܨܠܝܐ ܒܪܝܫܢ، ܝܢ نعمة الرب ܒܥܝܚ ܨܠܝܐ ܒܪܝܫܢ؟ ܐܡܢ ܒܥܝܚ. ܘܝܕܥܝܬܘܢ ܐܢ ܟܪܒܐ ܕܐܠܗܐ ܐܬܐ ܠܗ ܒܪܝܫܢ، ܗܡܢܝܬܘܢ ܐܢ ܓܘ ܡܠܝܘܢ ܟܪܘܢܐ ܡܘܪܝܬܘܢ ܝܢ ܓܘ ܝܘܡܐ، ܚܕ ܣܢܬܐ ܠܐ ܗܘܝ ܠܘܟܘܢ، ܚܕ ܟܪܘܢܐ ܠܐ ܗܘܝ ܠܘܟܘܢ ܓܘ ܦܠܩܬܐ ܕܝܪܚܐ. ܗܘܝܡܘܢ ܚܛܪܓܡ، ܣܒܒ ܥܕܢܐ ܟܪܒܐ ܕܐܠܗܐ ܝܠܗ ܒܐܬܝܐ ܒܪܝܫܢ. ܘܐܝ ܕܬܪܝ، ܘܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܚܝ̈ܐ ܐܒܕܝܢܝ̈ܐ ܡܘܚܒ̈ܝ، حياة أبدية. ܐܢܐ ܐܬܐ ܠܝ ܩܕ ܚܝ̈ܐ ܗܘܝ ܠܗܘܢ. ܡܫܝܚܐ ܠܐ ܐܚܟܝ ܡܝܬ ܠܗ ܩܐ ܒܘܬ ܕܝܢ ܘܣܩ ܠܗ ܦܪܩ ܠܗ ܩܨܬ. ܠܐ، ܡܫܝܚܐ ܝܬܝܒܐ ܝܠܗ ܠܥܠ ܒܚܙܝܐ ܝܠܗ، ܨܠܘܝܐ ܝܠܗ ܒܘܬ ܕܝܢ، ܦܪܦܘܠܐ ܝܠܗ ܒܘܬ ܕܝܢ ܡܢ ܓܒܐ ܕܒܒܗ. ܩܕ ܟܠ ܚܕ ܡܢܢ ܚܛܝܐ ܕܥܪ ܠܓܒܐ ܕܬܝܒܘܬܐ، ܩܕ ܡܘܕܝ؟ ܩܕ ܝܗܒܠ ܠܢ حياة أبدية. ܐܢܬ ܘܐܢܐ ܒܬ ܚܝܚ 20 ܫܢ̈ܐ، 30، 70، 40، 100، ܒܬ ܡܝܬܚ، ܒܬ ܐܙܠܚ ܡܘܚܒ̈ܝ. ܟܡܐ ܡܢ ܥܠܡܐ ܐܕܝܘܡ ܡܫܝܚܝ̈ܐ ܝܢ ܒܪܢܫܘܬܐ ܒܬܚܡܘܢܐ ܝܠܗ ܒܘܬ حياة أبدية؟ ܪܒܐ ܒܨܘܪܐ. ܣܒܒ ܐܢܐ ܒܐܟܠܐ ܒܫܬܝܐ ܘܐܝܬ ܠܝ ܟܠ ܡܢܕܝ، ܩܡܘ ܝܢܐ حياة أبدية؟ ܡܘܕܝ حياة أبدية؟ ܐܝܟ ܪܒܐ ܓܗ̈ܐ ܝܘܢ ܓܘ ܬܫܡܫܝܬ̈ܐ، ܪܒܐ ܡܢܢ ܝܡܪܝ ܐܢܫ̈ܐ ܕܐܟܠ ܘܫܬܝܐ، ܡܒܣܡ ܟܠ ܡܢܕܝ ܚܝ̈ܐ. ܐܝܐ ܝܠܗ ܦܪܕܝܣܐ، ܗܘܝܬ ܚܕܝܐ ܘܡܒܣܘܡܐ ܘܒܐܟܠܐ ܒܫܬܝܐ، ܐܝܐ ܝܠܗ ܦܪܕܝܣܐ. ܡܝܬ ܠܘܟ ܛܠܩ ܠܘܟ. ܒܚܫܒܐ ܝܢܐ ܓܘ ܓܢܝܗܝ ܚܕ ܐܝܠܢܐ ܝܠܗ، ܒܚܫܒܐ ܓܢܗ ܚܕ ܛܝܪܐ ܝܠܗ. ܛܝܪܐ ܚܝܐ، ܒܓܪܘܣ، ܒܙܘܕ، ܗܘܝ ܠܗ ܙܪܥܐ، ܡܝܬ ܦܪܩ ܠܗ. ܐܝܢܐ ܐܢܐ ܘܐܢܬ ܠܐ ܝܘܚ ܛܝܪ̈ܐ. ܐܢܐ ܘܐܢܬ ܠܐ ܝܘܚ ܐܝܠܢ̈ܐ. ܐܢܐ ܘܐܢܬ ܝܘܚ ܨܠܡܐ ܘܕܡܝܬܐ ܕܐܠܗܐ، صورة ܘimage ܕܐܠܗܐ ܝܘܚ ܐܢܐ ܘܐܢܬ. ܒܪܘܢܐ ܕܐܠܗܐ ܡܝܬ ܠܗ ܒܘܬ ܚܛܪ ܕܝܝ ܘܕܝܘܟܘܢ. ܓܪܓ ܬܚܡܢܚ ܒܘܬ حياة أبدية ܡܘܚܒ̈ܝ. ܓܪܓ ܬܚܡܢܚ. ܣܒܒ ܡܫܝܚܐ ܩܡ ܫܝܕ ܠܢ ܡܠܟܘܬܗ ܐܒܕܝܢܝܬܐ. ܩܐ ܒܘܬ ܕܐܗܐ ܗܡܢܚ ܒܝܗ ܘܩܪܒܢܚ ܘܩܪܒܚ ܦܓܪܗ ܘܕܡܗ ܩܕܝܫܐ، ܗܘܚ ܩܘܪܒܐ ܒܨܘܡܐ ܘܒܨܠܘܬܐ ܡܢܗ ܘܒܠܝܓܐ ܒܗܡܙܡܢ ܕܚܝ̈ܐ. حياة أبدية ܝܠܗ ܓܘ ܕܐܗܐ. ܒܥܝܬ ܡܛܬ ܠܚܝ̈ܐ ܐܒܕܝܢܝ̈ܐ، ܩܪܝ ܠܗ ܐܗܐ ܟܬܒܐ. ܫܒܘܩ ܗܘܝ ܠܘܟ ܘܗܘܝ ܠܟܝ ܗܝ علاقة، ܗܝ relationship ܒܝܠܘܟ ܘܒܝܠ ܐܠܗܐ. ܒܬ ܚܙܝܬ ܓܘ ܓܘܪܘܟ ܟܡܐ ܒܬ ܗܘܝܬ ܚܕܝܐ، ܡܢ ܐܝܩܘܬܘܟ ܒܬ ܦܠܛܬ، ܡܢ ܡܪܥܘܟ ܒܬ ܒܣܡܬ، ܡܢ ܚܫܘܟ ܒܬ ܦܝܫܝ ܟܠܗ ܫܩܝܠܐ ܡܢܘܟ. ܣܒܒ ܟܠܢ ܛܡܝܪܐ ܝܘܚ ܬܚܘܬ ܚܫܐ ܘܐܝܩܘܬܐ ܘܟܠܗ ܝܘܩܪܐ ܕܕܘܢܝܐ ܒܪܝܫܐ ܕܪܝܐ ܝܘܚ، ܦܪ̈ܝܬܐ ܝܢܐ، ܣܟܦܬܐ ܝܠܗ ܘܠܐ ܒܝܕܥܝܐ ܡܘܕܝ. ܗܕܟ ܝܘܩܪܐ ܕܕܘܢܝܐ ܕܪܝܐ ܒܪܝܫܢ. ܡܢܫܘܝܐ ܝܘܚ ܩܕ ܚܕ ܐܠܗܐ ܕܘܠܗ ܠܐܟܐ، ܬܝܡܘܢ ܟܣܠܝ، ܐܡܝܪܗ ܡܪܢ، ܬܝܡܘܢ ܟܣܠܝ ܟܠܘܟܘܢ ܟܝܚ̈ܐ ܘܛܥܝܢ̈ܐ ܟܪܬܐ، ܐܢܐ ܒܬ ܡܢܝܚܢ ܠܘܟܘܢ. ܫܩܘܠܘܢ ܢܝܪܝ ܥܠܘܟܘܢ ܘܠܘܟܘܢ ܡܢܝ، ܐܢܐ وديع ܝܘܢ، ܡܟܝܟܐ ܝܘܢ، ܒܬ ܝܠܦܝܬܘܢ ܢܝܚܐ ܩܐ ܓܢܘܟܘܢ. ܒܥܝܬ ܡܢܝܚܬ، ܒܥܝܬ ܗܘܝܬ ܚܕܝܐ، ܒܥܝܬ ܗܘܝܬ ܚܕܝܬܐ ܓܘ ܚܝܘܟ، ܐܘܦܢ ܗܘܝܬ فقيرة ܒܬ ܗܘܝܬ ܥܬܝܪܐ ܐܢܬ. ܐܝܟ ܕܡܫܝܚܐ ܝܗܘܐ ܥܬܝܪܐ ܕܟܠ، ܫܡܝܐ ܘܐܪܥܐ ܕܝܗ ܝܗܘܐ، ܐܝܢܐ ܗܘ ܒܘܫ ܡܣܟܢܐ ܗܘ ܚܝܠܗ، ܒܪܐ ܠܗ ܓܘ ܕܘܟܐ ܕܚܝܘܢ̈ܐ. ܐܘܦ ܠܚܡܐ ܚܕܟܡܐ ܓܗ̈ܐ ܠܝܬ ܗܘܐ ܠܗ، ܐܘܦ ܙܘܙ̈ܐ ܠܝܬ ܗܘܐ ܠܗ ܩܕ ܝܗܒܠ ܗܘܐ ܩܐ ܬܟܣܐ ܕܪ̈ܗܘܡܝܐ. ܐܝܢܐ ܡܘܕܝ؟ ܐܠܗܐ ܕܥܠ ܟܠ ܝܠܗ. ܒܥܝܬ ܗܘܝܬ ܚܕܝܐ، ܒܥܝܬ ܗܘܝܬ ܚܕܝܬܐ، ܬܝܡܘܢ ܩܪܚ ܠܗ ܗܡܙܡܢ̈ܐ، ܫܒܩܚ ܗܘ ܫܪܐ ܓܘ ܠܒܢ، ܫܚܠܦ ܠܗܘܢ ܚܝܢ، ܩܕ ܡܛܚ ܠܕܐܢܝ ܚܝ̈ܐ ܐܒܕܝܢܝ̈ܐ، ܘܬܡܐ ܝܠܗ ܚܕܘܬܐ ܥܡ ܝܘܚܢܢ ܡܥܡܕܢܐ، ܥܡ 12 ܫܠܝܚ̈ܐ، ܘܥܡ ܟܠܗ ܣܗܕ̈ܐ ܘܩܕܝܫ̈ܐ. ܡܝ̈ܐ ܘܢܘܪܐ ܡܘܬܒ ܠܝ ܩܡ ܕܝܘܟ. ܚܬܡܢ ܗܡܙܡܬܝ، ܐܡܝܪܗ ܝܫܘܥ ܒܪ ܣܝܪܐ ܓܘ ܟܬܒܐ ܩܕܝܫܐ: ܡܝ̈ܐ ܘܢܘܪܐ ܡܘܬܒ ܠܝ ܩܡ ܕܝܘܟ. ܦܫܛ ܐܝܕܘܟ ܐܢܬ ܓܘ ܕܡܢܝ ܕܒܣܡܐ ܠܘܟ. ܐܝܟܐ ܒܥܝܬ ܦܫܛܬ ܠܗ ܐܝܕܘܟ؟ ܒܥܝܬ ܦܫܛܬ ܠܗ ܓܘ ܡܝ̈ܐ ܝܢ ܓܘ ܢܘܪܐ؟ ܡܫܝܚܐ ܡܝܬ ܠܗ ܩܕ ܝܗܒܠ ܠܘܟ حياة أبدية. ܒܥܝܢ ܡܛܢ ܕܐܢܝ ܚܝ̈ܐ، ܓܪܓ ܟܫܚܢ ܓܘ ܚܝ̈ܐ. ܒܥܝܢ ܐܙܠܢ ܢܘܪܐ ܐܒܕܝܢܝܐ، ܐܟܠܢ ܫܬܢ ܡܒܣܡܢ، ܐܨܠܢ ܐܠܗܐ ܠܐ ܝܕܥܢ ܡܢܝ ܝܠܗ. ܐܝܢܐ ܝܕܥܢ ܓܘ ܦܪܩܬܐ ܕܦܪܩܬܐ ܝܠܗ ܢܘܪܐ ܐܒܕܝܢܝܐ. ܐܢܐ ܘܣܛܢܐ ܘܬܘܠܐ ܟܠܗ ܡܢܢ ܒܬ ܗܘܝ. ܐܝܢܐ ܬܡܐ ܒܩܝܕܐ ܘܓܢܓܘܪܐ ܠܐ ܡܝܬܢ. ܘܬܡܐ ܒܬ ܩܢܐ ܚܝ̈ܐ ܐܒܕܝܢܝ̈ܐ ܡܢ ܣܗܕ̈ܐ ܘܡܢ ܩܕܝܫ̈ܐ، ܘܬܡܐ ܙܐ ܠܐ ܡܝܬܢ. ܐܝܓܗ ܐܢܐ ܘܐܢܬ ܬܚܡܢܚ ܘܓܒܚ ܩܐ ܓܢܢ ܐܝܡܢ ܒܥܝܚ ܗܘܐ ܟܪܒܐ ܕܐܠܗܐ ܦܪܝܫܐ، ܝܢ ܩܢܚ حياة أبدية. ܫܦܩܬ ܕܡܪܢ ܗܘܝܐ ܥܡ ܟܠܘܟܘܢ.